ሰኒ ዕላም ወሰኒ ማስያም ሓይሳም ወሓይሳት መጣብለት ቴሌቪዝዮን ኤርትራ ምን እንዴ ለአትሌና እግል ዮም ምዕል 7 ፈብራይር ለአዳለ አክባር እንቀድመልኩም። አክባር ለቀርግልኩም መሐመድ ጅመ መሐመድ አማራና ካሰድፍ ለዐባይ ርእሱ። እት ምዴርየት ግንዳዕ ወፎረ ለአጥረ አንበጣ ባዶብ ሐን መራቀበት አታ። እት ምዴርየት ምግብ ደንጋልያ ሸዓብ ዲ ሕፍዘት ዕጨይ ወሐይዋናት ከደን ለትትሐመድ መሻረከት ወዲ ህላ። ዐመልየት መዲድ ከህረበት ዲብ ምዴርየት አቁርደት ሰኒ ትሰርገለ ህሌት። ገረብ በረድ ሂማልያ ሐቆላት ፈራሻ ካባ ሳደፈት ብቆት ወሐይዝ ወህጊግ አርድ ዲብ አዳም ወማል ከሳር ጀሬት። ሕኩመት ግብለት ኮርያ ሐቆላ ዋድዮ ተልዓለት ደቢ መአሰሳት እግል ትፍታሕ ክምሰል ተሸርሐት። ሕኩመት ኩባ እቅትሳድ ዐዳ እግል ተትሐሶሰ መአሰሳት ዐባይ ዲብ ሐንቴ ብሕተ እግል ተዐድል ክምሰል ተአከደት። ተሐልፈ አያም ዲብ አቅሊም ቅብለት በሐር ቀያሕ ምዴርያት ግንዳዕ ወፎረ ለአጥረ አንበጣ ባዶብ እብ መሻረከት ሸዐብ ሰብ መቅደረት ሐርስ እዳራት ወአንፋር ቅዋት ድፋዕ በወዳዋ ዛይደት መሻረከት ሐን መራቀበት ክምሰል አታ ወካይል ኤሬና ሐብረው። እሊ ለከስስ ተቅሪር ሀላ ግና ከተፋሲሉ ምን ዓሻ ዑስማን። ዲባት ጋድሞታት ጋሕቴላይ ምዴርየት ግንዳዕ ገደም ለሐዜ ራውዳ ሮብሮብያ ወማልከዕሽ ምዴርየት ፎሮ ለአትረ አንበጣ ውዛረት ሐርስ እበ ዋድየቱ ለጸንሐት መዳሊት ወአንፋር ቅዋት ድፋዕ እበ አርአው ለልአደምዕ ሸቅል ዲብ አርድ ሐርስ ወቀትር መደረት እንዴ ኢልአጀሪ እግል ልስረት ቃድራ። ለዲብ ዮም 27 ጃንዋሪ ባካት ከዛን ጋሕቴላይ ዝያድ 300 ሄክታር ለአገልበባ እብ ብዝሒሁ ወጅንሱ ኬልም ክምሰል ዐላ ለእብ መካይን ወአዳም ለረፍዐ አላት ረሽዮት አስማም ለገብአ ሽቅል ለአትመቃርሐው ሰብ መቅደረት ሸርሐው። እት ዮም 28 ወ31 ጃንዋሪ እት ምዴርየት ፎሮ ደገጊት ራውዳ ወሮብሮብያ፣ ዲብ ዮም 2 ፌብራሪ ህዬ ዲብ ማልከዕሽ ለአትረ አንበጣማ እት መንብያዩ እንዴ ኢፈርር ክምሰል ሰርተ ለትረከበት ሐብሬ ተአፍህም። እሊ ክእነ ዲብ እንቱ፣ እት ደንጎበ አውርሐት ሰነት 2020 ዲበ ምዴርየት ለአትወለደ ዐታብማ መዳሊት ጋብእ እግሉ ሰበት ጸንሐ ደረጀት ፈር እንዴ ኢበጼሕ ሐን መራቀበት ክም አታ ተአመራ። እት ጋብሆት ወራር አንበጣ ርክብት ለህሌት ፍገሪት ለትትሐመድ ምንማታ፣ ለዛሂረት ዲብ ግዋሬ ድወል አስክ ህሌት ለቴለል ለልአሰክብ ሰበት ኢኮን፣ ሸዐብ እብ ዓመት ሐረስቶት ህዬ ፍንቲት መታብዐቶም እግል ለአዚዶ ወአርዶም እግል ልታይኖ እንዴ አትፋቀደው ሰብ መቅደረት ሐርስ ለለአሸክክ አዋይን ዲባ ልትረአ ዲብ ወክድ ሐብሬ ሻፍገት ለከስሰን ጀሃት እግል ለሀቦ ትላከው። እት ምዴርየት ምግብ ደንካልያ ሸዐብ ዲብ ሕፍዘት ዕጨይ ወሐይዋን ከደን ለትትሐመድ መሻረከት ወደ ክምሰል ሀላ መመቅርሐይ ሸቅል ምዴርየት አሰይድ አድም ዐብደላ ሸርሐ። እግል ኤሬና ዲብ ሀበየ ሐብሬ አሰይድ አድም ዲብ እዳረት ደዋዬሕ በልዑበይ ማብራ ታቶሲማ አስክ እለ ሕፉዝ ለሀለ ዕጨይ ገዲም ተአምርተ ናይላ ምን ስኒን ለሰብቀ ለመድ ሕፍዘት ወመራቀበት ዕጨይ አርዛቅ ጠቢዐት ክምሰልቱ አብርሀ። ሸዐብ ለምዴርየት ምን ጂል ዲብ ጂል ዲብ ልትዋረስ ለመጽእ ዕጨይ ወሐይዋን ከደን ምን ከራብ ለላድሕን ቃኑን ዓዳት ክምሰል ቦም ለዲብ ደጊት ደገይታ ወጉምጉም እዳረት ደዋዬሕ በልዑበይ ዲብ ሙራይም ተጋን ወአገር እዳረት ደዋዬሕ ታቶሲማ ለሀላ ብዝሕ ዕጨይ ፍገሪቱ ክምሰልቱ ተአመረ። ክም አተላላይ ናይ እሊ ዲብ መዳርስ፣ ዕያዳት፣ አካናት ዕባደት ወአብያት ሰከን ለገብእ ወራታት ሽቅል ፈድል ለገብአ እግሉ መርዒት ለበዝሐ ምኑ ክምሰል ባቅለ ሸርሐ። መመቅርሐይ ሽቅል ምዴርየት ምግብ ደንካልያ አሰይድ አድም ዐብደላ ዲብ ደንጎባ ዲብ ሐልፈያ ሰለስ ሰነት ዲብ ለትፈናተ ድዋራት ዲብ እዳረት ደዋዬሕ ዕዲ ወማብራ ህዬ እብ ፍንቱይ ዲብ በዝሐ መጽእ ለሀለ አስጉን ወአራባት ፍገሪት ለመድ ሕፍዘት አርዛቅ ጠቢዐት ክምሰልቱ እንዴ ሐበራ እብ ለትወቀለት እግል አተላሌ አትፋቀደ። ሰኒ ትሰርገል ክምሰል ህሌት መስኡል ፈርዕ ከደማት ከህርበት ዲብ ምዴርየት አሰይድ ካሕሳይ ገንደር ምስል ኤሬና ዲብ ወዳየ መቃበለ ሸርሐ። እብ አሳስ ናይ ቅሩብ ወክድ ስታ ሸቅል ፈርዕ ክልኤ እዳረት ደዋይሕ ዲብ ምዴርየት ድጌ ወሰብዕ እዳረት ደዋይሕ ዲብ ምዴርየት አቁርደት እብ ዓመት ስዕ እዳረት ደዋይሕ ከደማት ከህርበት ክምሰል ራክባ እግል ልግበእ ልትከደም ክምሰል ሀለ አሰይድ ካሕሳይ አብርሀ። እት እዳረት ደዋይሕ እንገርኔ ልትሰርገል ለጸንሐ ሸቅል ሰበት ተመ፣ ለእዳረት ደዋይሕ እግለ ቀደም እለ ክድመት ለረክበ እዳረት ደዋይሕ ዐደርዴ፣ ካርሽምላ ወዐድ ቅስላይ አሰረን ክምሰልተን ራክባት ክምሰል ሀለያ እንዴ ሐበራ፣ ለጠርፈ እዳረት ደዋይሕ ዲበ መጽእ ወክድ ቅሩብ ክድመት ክምሰል ረክበ አፍሀማ። ስካን እዳረት ደዋይሕ ኢንገርኔ ዲበ ሀበወ ሐብሬ፣ ምን መርከዝ አቁርደት ክል አምዕል ረኩቡ ለህለው ናይ 16 ሰዓት ክድመት ከህርበት ጠለባቶም ለለአተምም ወመናበረቶም ለለአሰኔ ክምሰልቱ ሸርሐው። ምን አቁርደት እንዴ ኢነአረይም ዲብ ምዴርየት አቁርደት ነዳፈት ድዋር እግል ትትአከድ እብ መዓወነት ነዳፈት ድዋር ሰኔት ክምሰል ትረከበት ምኑ እንዴ ሐበረ መስኡል ዓፍየት ድዋር ዲብ ምዴርየት ሻብ ዳንኤል ክዳኔ፣ አስክ እለ 102 ደገጊት ለ75 መዕያ ለአሳሱ በራምጃት ክምሰል ሰርገለያ ለተርፈየ ሰብዕ ህዬ ዲብ ሽቅል ክምሰል ሀለየ አብርሀ። እተ እብ ሰብ መቅደረት ዓፍየት ለልትሀየብ መሓደራት ተቅይር ጠቢዐት ዲብ አምጽኦት ለሰዴ ክምሰልቱ እንዴ ሐበረው ስካን፣ ክል ዓይለት ነዳፈት ድዋር ዲብ አድመኖት ተአምርተ ናይ እሊ ክምሰል ተ ሐበረው። ሙዲር እስብዳልየት አቁርደት ዶክተር ወልዱ ዮሐንስ ህዬ፣ ስካን እበ ወድወ ለህለው ወራታት ነዳፈት ድዋር ሕማማት ዐደዮ ሰበት ነቅሰ፣ ዲብ መአሰሳት ዓፍየት ልትረአ ለዐለ ጨቀጥ ክምሰል ቀላ እንዴ ሐበረ፣ እበ ሔሰት ወለትነዘመት ገበይ እግል ለአተላሌ ትፋነ። ሓይሳም ወሓይሳት መጣበለትና ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። ዎሮት ምነ ዲብ ቅብለት ህንድ ለሀላ ድርብብ በረድ ሂማልያ ዲብ ክልኤ ሐቆ ለትከፈላ እበ ሳደፈት ብቆት ወሐይዝ ወህጊግ አርድ ዲብ አዳም ወማል ከሳር ክምሰል ጀሬት ምን ለባካት ለትቀደመ ከበር አፍሀመ። እብ ሰበብ ለብቆት ምን ለውሕዶ 150 ነፈር ማይታም እግል ለህሉ ክምሰል ቀድሮ ዔማታት አክባር ሀይአት ህንድ እንዴ ዘክረያ ሸርሐ ሀለየ። ሐቆለ አመጠይት አመረት ለጀሬት ሐለት ዲብ ባካት ለሀለ ከዛናት እንዴ ትመልአ ወሐይዝ ሰብብ ዲብ ሀላ ብቆት ክምሰል ዋደቃ ለሐብሬ እብ ተውሳክ አፍሀመት። ምክራይም ቅዌት ለህሌት አረይ እግል ልንገፎ እብ ሄሊኮፕተራት ለተላ ዐመልያት መንገፎ ገብእ ክምሰል ሀላመ ተአከደ። ሰበብ መሰባር ኢመትሳዋይ ሓለት ጀው ለሰበባይ ሐፋነት እግል ትግባእ ክምሰል ቀድር ሰብ መቅደረት ድዋር ለሐብሮ ሀለው። ምን ወክድ ዲብ ወክድ ዲብ ወስክ መጽእ እበ ለህሌት እድንያይት ሐፋነት ድርብብ በረድ ዐለምነ እብ ሸፋግ መክክ ክምሰል ሀላ ተቃሪር ለአፍህሞ። ግብለት ኮርያ እብ ሰበብ ሽሩጣት መዳፍዐት ገሽለት ኮሮና ቫይረስ ድቡ ለጸንሐ መአሰሳት ሃይበት ከደማት እብ ሐዲስ እግል ልትከሰት ሰምሐት። ምናተ ለእጃዘት ዲበ እብ ብዝሔ ሐማይም ኮሮና ቫይረስ ለትረአ ዲበ ዐሲመት ለዐድ ሶል ለሀላ መአሰሳት ለሸምል ክምሰል ኢኮን ሀይአት ትጃረት ግብለት ኮርያ ሕቡራም ሀለው። እብ አሳስ ለቀራር ድብኣት ለጸንሐ ዝያድ 10 ሚልዮን መጣዕም፣ ባራት፣ ካፌታት ምን አሰቦሕ እስክ ሰዓት 10 አምሱይ ፍትሓት እግል ልጽንሓ ቱ። ሕኩመት ግብለት ኮርያ ሰብ መቅደረት ሸቃላ ወመትናፍዐት ለመአሰሳት ሽሩጣት ማሕበራይ መጥረያም ወልብሰት ዕማም ክምሰል ወዱ እግል ለአክዶ ክምሰል ወጅበት አመረት። ብአሳስ ተቅሪር ዓፍየት ግብለት ኮርያ ዲብ በዐድ እብ ዓመት ብዝሔ ለእብ ኮሮና ቫይረስ ለትጸበጠው ሐድ 81,000 ለሞተው ህዬ 1,500 ባጽሐም ሀለው። ልክን ዲንቱ ሕኩመት እስራኤል ኮሮና ቫይረስ እግል ትክራዕ እግል ሐድ ሰለስ ሳምን ቅርርቱ ለጸንሐት መንዕ እቅትሳድ ወእጅትማዕየት ምን ዮም 7 ፈብራይር ገሌ ክፋሉ እክፍፍቱ ክምሰል ህሌት ሸርሐ። እብ አሳስ ለሐብሬ ገሌ መአሰሳት ሸቅለን ለአነብተ ዲብ ሀለያ ዲብ መዳይን ለትገብእ መንዕት ለዐለት ሐረከት ሸዐብ ካፈት ክምሰል ህሌት ተአከደ። ሕኩመት ኩባ እቅትሳድ ዐዳ እግል ተአትሐሶሴ ዲብ ሐንቴ ሀለለት መቃርሐ መአሰሳት ዐባይ ዲብ ብሕታ እግል ተዐድየን ክምሰል ቀረረት ዲብ ዮም 6 ፈብራይር እትእምርት ህሌት። ለሕኩመት አክል አይ ምነ መአሰሳት ዲብ ብሕታ እግል ልትዐደያ ክምሰልተን ምንመ ኢሸርሐት አስክ 2000 እግል ልብጸሕ ክምሰል ቀድር ልትዋገም ህላ። ለምስዳር እብ ሰበብ ገሽለት ኮሮና ቫይረስ ወመኔዕ አሜሪካ ዲብ እቅትሳድ ለዐድ መደረት ክምሰል ጀሬ እግለን ተአሰንየን ዶር ሰኒ ክምሰል ሀለ እግሉ ሰብ መቅደረት መጃል ሸርሖ ሀለው። እብ አሳስ ተቅሪር እቅትሳድ ኩባ ዲብ ሰነት 2020 እብ 11 ምእታይት ክምሰል ሀጎጋ እቅትሳዳ እሊ ህዬ ዲብ ሐልፈ 30 ሰነት ምን ትረአ ለአካ ክምሰልቱ ተአመረ። ዲብ ኩባ ቅሩር ለሀላ መኔዕ አሜሪካ ፍንቲት ዲብ ታክያት እቅትሳድ ዐድ ላተ መጃል ሲያሐት እዴ ክምሰል ወዳ እቱ ተቃሪር ለአክዶ። አክባር ዲላ ታማ ሰላመት ንትርኤ።